ກໍຂໍໂອກາດຈະເລີນພອນທ່ານຜູ້ອຳນວຍການລະໄມ ລຳປະເສີດສຸກ ພ້ອມດ້ວຍຄະນະ ອສມ ຕຳບົນກຸດຍົງ ທຸກໆທ່ານທີ່ໄດ້ມີໂອກາດມາ ຮຽກໄດ້ວ່າມາສຶກສາດູງານທັດສະນະສຶກສາ ທັດສະນະສຶກສາຄືເດັກຄົນເນາະ ອັນນີ້ຮຽກວ່າມາສຶກສາດູງານ ມາເພີ່ມຄວາມສຳລານໃຫ້ເກີດຂຶ້ນໃນຊີວິດ ເພາະວ່າຊີວິດຂອງ ອສມ ນີ້ຖືວ່າເປັນຊີວິດທີ່ມີຄວາມເສຍສະຫຼະ ທຸກໆທ່ານມີຄວາມເສຍສະຫຼະເພື່ອທາງດ້ານສາທາລະນະສຸກໃຫ້ກັບຊຸມຊົນຂອງແຕ່ລະໝູ່ບ້ານ. ສະນັ້ນຈະເຫັນໄດ້ວ່າບົດບາດໜ້າທີ່ຂອງ ອສມ ທຸກທ່ານທຸກຄົນ ລ້ວນແລ້ວແຕ່ມີຄວາມສຳຄັນໃນການດູແລສາທຸກສຸກດິບ ເປັນກຳລັງໃຈ ເສີມກຳລັງໃຈໃຫ້ກັບຜູ້ທີ່ເຈັບໄຂ້ໄດ້ປ່ວຍກໍດີ ຕະຫຼອດເຖິງເປັນການຢ້ຽມຢາມຖາມຂ່າວ ເປັນໂອກາດອັນດີທີ່ວິຖີຊີວິດຂອງມະນຸດເຮົາ ໂດຍສະເພາະຊຸມຊົນແຕ່ລະຊຸມຊົນນັ້ນ ກໍມີຄະນະ ອສມ ນີ້ແຫຼະໄດ້ໃຫ້ຄວາມສຳຄັນດູແລເປັນຢ່າງດີຍິ່ງ ເພາະວ່າຖ້າຈະວ່າໄປແລ້ວ ໃນສ່ວນຂອງໂລກໄພໄຂ້ເຈັບຂອງຄົນເຮົາ ກໍຈະມີຢູ່ດ້ວຍກັນສອງສ່ວນ. ສ່ວນແລກຮຽກວ່າໂລກທາງກາຍ, ສ່ວນທີສອງກໍຄືໂລກທາງໃຈ. ທຳໄມເຖິງບອກເຖິງວ່າເຊັ່ນນັ້ນ? ໂລກທາງກາຍນີ້ ທ່ານບອກວ່າໂລກທາງກາຍໄມ່ສະບາຍກໍປ່ວຍໄຂ້, ແຕ່ວ່າໂລກທາງໃຈ ຖ້າໄມ່ຫ່ວງໃຍກໍຄິດເຖິງ. ສະນັ້ນຈະເຫັນໄດ້ວ່າ ໂດຍສະເພາະໂລກທາງກາຍ ເປັນໂລກທີ່ຕ້ອງອາໄສສາທາລະນະສຸກເປັນສ່ວນສຳຄັນໃນການດູແລຮັກສາ ຢຽວຢາໃຫ້ກັບປະຊາຊົນທຸກທ່ານທຸກຄົນທີ່ໄດ້ມາໃຊ້ບໍລິການ, ໂດຍສະເພາະໂຮງພະຍາບານສົ່ງເສີມສຸຂະພາບຕຳບົນກຸດຍົງ ໂດຍການນຳຂອງທ່ານຜູ້ອຳນວຍການ ພ້ອມດ້ວຍຄຸນໝໍ ຄະນະ ອສມ ທຸກທ່ານ ຖືວ່າເປັນຊຸມຊົນ ເປັນຕຳບົນທີ່ມີຄວາມເຂັ້ມແຂງ ເປັນສິ່ງທີ່ໜ້າອະນຸໂມທະນາ ແລະ ໜ້າຍິນດີ ແລະ ຊື່ນຊົມໃນຜົນງານທຸກໆລາຍການ ທຸກໆຢ່າງທີ່ປາກົດເດັ່ນຊັດ ໄມ່ວ່າຈະເປັນໂຄງການຕ່າງໆທີ່ ລບສຕ ກຸດຍົງໄດ້ຮັບ ຕຳບົນກຸດຍົງໄດ້ຮັບ ທີ່ເປັນຊື່ສຽງໃຫ້ກັບລະດັບປະເທດຂອງພວກເຮົາ ກໍຄື To be number one ເນາະ To be number one ທີ່ວ່າເປັນໂຄງການທີ່ເຊີດໜ້າຊູຕາໃຫ້ກັບຈັງຫວັດ ໃຫ້ກັບກຸ່ມ ອສມ ກຸ່ມ ລພສຕ ກຸດຍົງຂອງພວກເຮົາ. ສະນັ້ນກໍຕ້ອງຂໍຊື່ນຊົມອະນຸໂມທະນາ ແລະ ຖືວ່າທຸກທ່ານໄດ້ມີສ່ວນດູແລຮັກສາໂລກທາງກາຍໃຫ້ກັບທຸກຄົນ ແລະ ຍິ່ງໄປກວ່ານັ້ນກໍດູແລໂລກທາງໃຈໃຫ້ກັບທຸກຄົນເຊັ່ນດຽວກັນ, ໂດຍສະເພາະ ອສມ ໄດ້ໃຫ້ກຳລັງໃຈ ໄດ້ຢ້ຽມຢາມຖາມຂ່າວ ແລະ ກໍເປັນກຳລັງສຳຄັນຂັບເຄື່ອນ ທຳໃຫ້ກະບວນການທາງດ້ານສາທາລະນະສຸກຂອງເຮົານີ້ມີຊຸມຊົນທີ່ມີສຸຂະພາບຮ່າງກາຍທີ່ແຂງແຮງ ປາສະຈາກໂລກໄພໄຂ້ເຈັບ. ອັນນີ້ແຫຼະເປັນສິ່ງທີ່ໜ້າອະນຸໂມທະນາ. ສະນັ້ນວັນນີ້ທີ່ໄດ້ມີໂອກາດມາຮ່ວມກັບຄະນະ ທີແລກກໍແບ່ງຮັບແບ່ງສູ້ຢູ່ວ່າຊິມາບໍ່ມາ ກໍຄິດຢູ່ ບັດທີນີ້ກໍຊິໄດ້ມານີ້ແຫຼະ. ມື້ນັ້ນພໍ່ໄປທຳບຸນທີ່ວັດ ພໍ່ໄປທຳບຸນທີ່ວັດ ກໍໄດ້ເອົາປັດໄຈໄປຖິ້ມໄວ້ໃຫ້ແໝ ປັດໄຈໄປຖິ້ມໄວ້ໃຫ້ ຫໍ່ບັກໃຫຍ່ເດ້ ບໍ່ໄປບໍ່ໄດ້ວ່າຊັ້ນ. ທີແລກກໍແບ່ງຮັບແບ່ງສູ້ ຊິມາບໍ່ມາ ເພາະວ່າກໍເກງໃຈເນາະ ເກງໃຈຢ້ານຄະນະ ອສມ ນີ້ ມາແລ້ວມີພະມານຳ ຢ້ານບໍ່ມ່ວນຫັ້ນນະ ຢ້ານບໍ່ກ້າຮ້ອງເພງ. ໃຫ້ສະບາຍໆເດີ ຄະນະ ອສມ ທຸກທ່ານເນາະ ຄຸນໝໍ ທ່ານ ຜອ ສາໂຍມ ຍາດໂຍມທັງຫຼາຍທີ່ມານີ້ ຖືວ່າເປັນກັນເອງ ຖືວ່າມາເສີມມາໃຫ້ ມາຮ່ວມກິດຈະກຳ ຖືວ່າມີອະໄລທີ່ທາງວັດພະເຈົ້າປະສົງຈະເປັນທີ່ເພິ່ງພາໃຫ້ກັບບັນດາຍາດໂຍມໄດ້ ກໍຍິນດີໃຫ້ຄວາມຊ່ວຍເຫຼືອ ໃຫ້ຄວາມຮ່ວມມື. ສະນັ້ນການມາໃນຄາຄັ້ງນີ້ນີ້ກໍໄດ້ເປັນຜູ້ໃນການຕິດຕໍ່ ແລ້ວກໍວາງໂປຣແກຣມ ສະຖານທີ່ທ່ຽວຊົມຕ່າງໆ ໃຫ້ກັບທຸກທ່ານ ທຸກຄົນທີ່ມາຮ່ວມກັບຄະນະນີ້ໄດ້ໄປດູໄປເຫັນ. ຢ່າງໃນຊ່ວງເຊົ້າທີ່ເຮົາໄປດູ 3,000 ໂບກນີ້ ທຸກທ່ານທີ່ມາ ຜູ້ໃດບໍ່ເຄີຍມາຈັກເທື່ອ 3,000 ໂບກ ຍົກມືໃຫ້ເບິ່ງແດ່. ໄປເຫັນແລ້ວເປັນຈັ່ງໃດ? ສວຍງາມເນາະ ປະທັບໃຈ ເພາະວ່າເປັນປາກົດຕະການທາງທຳມະຊາດ ແກຣນແຄນຍອນເມືອງໄທນີ້ ຖືວ່າເປັນປາກົດຕະການທີ່ມີໃນຈັງຫວັດອຸບົນລາຊະທານີນີ້ ຖືວ່າໜຶ່ງໃນສິ່ງມະຫັດສະຈັນກໍວ່າໄດ້. ສະນັ້ນຕອນເຊົ້າຕຣູ່ເຮົາໄປດູໄປຊົມກັນ ທ່ານກໍບອກວ່າເກີດຄວາມປະທັບໃຈທີ່ໄດ້ມາເຫັນ. ແລະ ສະຖານທີ່ທີ່ສອງທີ່ພວກເຮົາໄດ້ໄປກໍຄືໝ່ອງໃດ? ຜາແຕ້ມ ແມ່ນບໍ່? ຜາແຕ້ມອຸທະຍານ ຖືວ່າເປັນອຸທະຍານປະຫວັດຕິສາດອີກທີ່ໜຶ່ງ ທີ່ພວກເຮົາໄດ້ໄປດູໄປຊົມ. ຫຼາຍໆທ່ານອາດຈະໄມ່ໄດ້ໄປດູພາບຂຽນ ເພາະວ່າຍ່າງບໍ່ໄຫວ. ຜູ້ໃດບໍ່ໄດ້ຍ່າງໄປເບິ່ງພາບຂຽນ ຫຼາຍທ່ານຄົງຊິບໍ່ໄປ. ຜູ້ໃດໄປເຫັນແດ່ ຈຸດທີໜຶ່ງ ຈຸດທີສອງ ໃຜໄປເຖິງຈຸດທີສາມ ທີສີ່ ມາຮັບລາງວັນຈາກທ່ານ ຜອ. ໂອ້ຍ ຜູ້ໃດໄປຈັກຄົນແມ່ນບໍ່? ຖືວ່າເປັນອີກສະຖານທີ່ໜຶ່ງ ຊຶ່ງຫຼາຍໆທ່ານກໍຄົງຈະປະທັບໃຈ. ແລ້ວກໍຕໍ່ມາກໍຄືຈຸດທີສາມ ກໍຄືໝ່ອງໃດ? ວັດອະໄລທີ່ເຮົາໄປ? ຄູຫາສະຫວັນ ວັດຖ້ຳຄູຫາສະຫວັນ ຫຼືວ່າວັດຫຼວງປູ່ຄຳມະນີ ເປັນພະເກຈິທີ່ມີຊື່ສຽງໃນອະດີດ ແລະກໍໃນປັດຈຸບັນ ທີ່ຜູ້ຄົນເມື່ອມາຈັງຫວັດອຸບົນລາຊະທານີຈະຕ້ອງໄປກາບສັກກາລະສະລີລະສັງຂານຂອງທ່ານທີ່ປະດິດສະຖານຢູ່. ຜູ້ໃດໄດ້ໄປໄຫວ້ສັງຂານຂອງຫຼວງພໍ່ບໍ່? ຜູ້ລາງຄົນບໍ່ເຫັນເດ້. ຜູ້ໃດບໍ່ໄດ້ໄປໄຫວ້ ກັບໄປໄຫວ້ອີກບໍ່? ບໍ່ລະ ບໍ່ລະເນາະ ເຮົາບໍ່ໄດ້ໄປໄຫວ້. ຊື້ວຽກນີ້ຖືກບໍ່ເນາະ ບັດນີ້ເນາະ. ໂດຍສະເພາະຈຸດໜຶ່ງ ຊຶ່ງຫຼາຍໆທ່ານໄມ່ແນ່ໃຈວ່າໄດ້ນັບວ່າຜູ້ໃດລົງໄປຜາແຕ້ມ ນັບຂັ້ນບັນໄດ ມີຜູ້ນັບບໍ່? ອາດຕະມາໄປພ້ອມກັບຄະນະຍາດໂຍມຫຼາຍໆທ່ານ ຍ່າງຂຶ້ນມາກໍນັບເບິ່ງ ມີຈັກຂັ້ນເນາະບັນໄດນີ້ ຈາກຂັ້ນແລກຂຶ້ນມາ ນັບໄດ້ 107 ຂັ້ນ. ແມ່ນບອກເລກເດ້ນະ 107 ນະ. ອັນນີ້ຜາແຕ້ມ ສ່ວນຫຼວງປູ່ຄຳມະນີນີ້ຖືວ່າເປັນພະເກຈິທີ່ມີຊື່ສຽງ ທີ່ໄປກາບໄຫວ້ ຊຶ່ງທ່ານກໍເປັນພະມະຫາເຖລະທີ່ຊາວພຸດທົ່ວໂລກໄດ້ມີໂອກາດມາກາບໄຫວ້ຂໍພອນສະລີລະສັງຂານຂອງທ່ານທີ່ປະດິດສະຖານຢູ່. ທ່ານເຊື່ອວ່າຄົງຈະໄດ້ໄປກັນ ໄດ້ໄປກາບກັນ ແລ້ວກໍເປັນສະຖານທີ່ທີ່ມີຄວາມສວຍງາມ ເທິງກິນເທິງເວົ້າບໍ່ໄດ້ເດ້ນະ ບໍ່ໄດ້ກິນ ສອດໃສ່ບໍ່? ສອດໃສ່ໄດ້ບໍ່? ເອົາໄວ້ກ່ອນບໍ່? ນີ້ຄືສະຖານທີ່ທີ່ເຮົາໄປໃນວັນນີ້ເນາະ ແລ້ວກໍຈຸດສຸດທ້າຍທີ່ເຮົາມາ ແມ່ນ້ຳສອງສີ ແມ່ນ້ຳ ເປັນການບັນຈົບກັນລະຫວ່າງແມ່ນ້ຳຫຍັງແດ່? ມູນ ແມ່ນ້ຳ ມູນ ໂຂງ ມູນກັບແມ່ນ້ຳຊີ ລົງສູ່ແມ່ນ້ຳໂຂງ ຈຶ່ງເປັນໂຂງຊີມູນ ແມ່ນບໍ່? ແມ່ນບໍ່ເອີຍ? ບໍ່ແມ່ນ ແມ່ນບໍ່? ສອງສີ ຄືມູນກັບໂຂງ ມູນກັບໂຂງໃຊ່ໄໝ? ນີ້ຕ້ອງໃຫ້ທ່ານ ຜອ ເດີ ເວົ້າໃຫ້ຟັງເນາະ. ມູນກັບໂຂງຄ່ະ. ຊີມາຕົກມູນ ມູນກໍມາຕົກໂຂງເນາະ. ຢູ່ຕົງນີ້ໂຂງຈຽມ ເປັນແຫຼ່ງກຳເນີດທີ່ມີ ທີ່ເຮົາຮູ້ກັນດີວ່າເປັນແມ່ນ້ຳສອງສີ. ອັນນີ້ກໍເປັນຈຸດໄຮໄລອີກຈຸດໜຶ່ງຂອງຈັງຫວັດ ຊຶ່ງພວກເຮົາໄດ້ມີໂອກາດມາທ່ຽວມາດູມາຊົມ ແລະ ໂດຍສະເພາະວັນນີ້ພາທຸກທ່ານມາພັກທີ່ອາລິຍາ ໂຮງແຮມອາລິຍາຣີສອດ ກໍຖືວ່າເປັນອີກຈຸດໜຶ່ງ ຊຶ່ງມີຄວາມຮົ່ມລື່ນ ສວຍງາມສະອາດ ໜ້າມາພັກຜ່ອນ. ເຊື່ອໄດ້ວ່າຫຼາຍໆທ່ານກໍຄົງຈະເຄີຍມາ. ຜູ້ໃດເຄີຍມາພັກແລ້ວບ້າງເນີ້ຍ ຫຼືຍັງໄມ່ເຄີຍມາ? ຍັງໄມ່ເຄີຍມາໃຊ່ໄໝ? ສະແດງວ່າພະມາກ່ອນເລີຍ. ເຄີຍມາຄັ້ງກ່ອນເມື່ອ 2-3 ປີທີ່ແລ້ວເນາະ ກໍດວງໃຈແມ່ທົວນີ້ແຫຼະພາມາພັກທີ່ນີ້ ກໍຖືວ່າເປັນຈຸດທີ່ພັກທີ່ມີຄວາມສະດວກສະບາຍ ຮົ່ມລື່ນ ສວຍງາມ ວິວທິວທັດທີ່ມີຄວາມສວຍ ແລ້ວກໍອາຫານເປັນຈັ່ງໃດ? ອາຫານແຊບບໍ່? ເສຍປຽບໝ່ອງນີ້ແລ້ວບັດນີ້ ຜູ້ສັ່ງບໍ່ໄດ້ກິນ ຜູ້ກິນບໍ່ໄດ້ສັ່ງນີ້ນະ. ທາງໂຮງແຮມກໍໃຫ້ເລືອກອາຫານ ອາດຕະມາເປັນຄົນເລືອກອາຫານໃຫ້ ຖືກປາກບໍ່ຖືກປາກກໍຖືກປາກເນາະ. ຜູ້ເລືອກບໍ່ໄດ້ກິນ ຜູ້ກິນບໍ່ໄດ້ເລືອກ ຈັ່ງວ່າ ສັ່ງອາຫານໃຫ້ ເລືອກອາຫານໃຫ້ ເມນູໃຫ້ກັບທຸກທ່ານ ເພື່ອໃຫ້ເກີດຄວາມອີ່ມໜຳສຳລານ ກໍຄົງຈະເປັນທີ່ຖືກອົກຖືກໃຈເນາະ ໃນສ່ວນຂອງອາຫານການກິນ ຕະຫຼອດເຖິງທີ່ພັກຕ່າງໆ. ສະນັ້ນ ຢ່າງໃດກໍດີ ໂອກາດນີ້ກໍຕ້ອງຊື່ນຊົມຍິນດີ ແລະ ກໍຕ້ອງຂໍອະນຸໂມທະນາກັບທ່ານຜູ້ອຳນວຍການລະໄມ ລຳປະເສີດສຸກ ຜູ້ອຳນວຍການໂຮງ ສົ່ງເສີມສຸຂະພາບຕຳບົນກຸດຍົມ ພ້ອມດ້ວຍຄຸນໝໍ ຄະນະ ອສມ ທຸກທ່ານ ແລ້ວກໍມີ ອັນນີ້ມາ ອັນນີ້ VIP ພິເສດມາເດີ ພະມາຢ້ານບໍ່ມີໝູ່ນະ ຢ້ານມີແຕ່ ອສມ ເລີຍເອົາຜູ້ເຖົ້າມາເປັນໝູ່ ມ່ວນບໍດີ້ກາດເດີ ເອົາໂຍມພໍ່ເພິ່ນມາເບິ່ງນຳ ມີອາຍຸມາກສຸດກໍຄືໂຍມພໍ່ 92 ປີ ໂອ້ 92 ປີ 92 ປີ 70 ກວ່າປີ 72 76 77 ນັ້ນແຫຼະ ໂຍມພໍ່ທີ່ມານຳນີ້ມີແຕ່ຜູ້ເຖົ້າ ພາຜູ້ເຖົ້າມາຕໍ່ອາຍຸເນາະ ມາຕໍ່ອາຍຸນຳ ມາຟັງເພງ ມາຟັງຫຍັງ ແລ້ວກໍມາຮ່ວມດູຮ່ວມຊົມ ໂດຍສະເພາະ 3,000 ດວງນີ້ ຫຼາຍໆທ່ານໄມ່ເຄີຍມາ ຫຼວງປູ່ຄຳກະດິງ ວັດຖ້ຳຄູຫາສະຫວັນ ບາງທ່ານກໍໄມ່ເຄີຍມາ ຜາແຕ້ມທີ່ຫຼາຍທ່ານກໍບໍ່ເຄີຍມານີ້ນະ ຖືວ່າເຮົາໄດ້ມີໂອກາດມາຮ່ວມກັນ ຖືວ່າເປັນບຸນເນາະ ເປັນບຸນນຳພາວາສະໜານຳສົ່ງໃຫ້ພວກເຮົາທຸກທ່ານທຸກຄົນໄດ້ມີໂອກາດຮ່ວມຄະນະດຽວກັນ ວັນນີ້ຫຼັງຈາກເຮົາພັກໂຮງແຮມອາຣິຍາຣີສອດແຫ່ງນີ້ ພรุ่ງນີ້ເຊົ້າ ອາຫານເຊົ້າກໍພ້ອມກັນຕົງນີ້ອີກຄັ້ງໜຶ່ງ ນັດໝາຍ 6 ໂມງເຄິ່ງເນາະ 7 ໂມງ ຫຼືຈະແບບໃດ ຕີ 5 6 ເນາະ 6 ຕື່ນ 7 ທານອາຫານ 8 ໂມງ ລໍ້ໝູນເນາະ ບໍ່ສາຍໂພດເດ້ 6 7 8 ເນາະ ພรุ่ງນີ້ເຊົ້າ ພรุ่ງນີ້ເຊົ້າ ແດດຮ້ອນ ລົງເກັບວຽກນຳກັນເນາະ 6 7 8 ຈະໄດ້ພັກຜ່ອນກັນຄັກໆ ເຜື່ອວ່າຄືນນີ້ຈະສະໜຸກສະໜານຕໍ່ ມິກສຽງຕໍ່ອີກຮອດ 4 ທຸ່ມ ໄດ້ຮອດ 4 ທຸ່ມເດີ ບໍລິການໄດ້ຮອດ 4 ທຸ່ມ ພໍຕິດຕໍ່ໄປທີ່ທ່ານ ໃຜທີ່ຮ້ອງເພງມ່ວນຕໍ່ ເຮົາໄດ້ 4 ທຸ່ມແລ້ວຄ່ອຍພັກກັນ ອັນນີ້ເປັນ ມັນແດດຮ້ອນ ໄຮໄລໃນຄ່ຳຄືນຂອງວັນນີ້ ສ່ວນພรุ่ງນີ້ສະຖານທີ່ທີ່ເຮົາຈະໄປ ໄມ່ວ່າຈະເປັນວັດພ້າວ ວັດເດືອນແສງ ຊ່ອງເມັກນີ້ບໍ່ແນ່ໃຈເນາະ ຊ່ອງເມັກເນາະ ໄປ ເຫັນໄໝ ບໍ່ເອົາຄ່ະ ຕັດອອກໃຊ່ໄໝ ຄ່ະ ອາດຈະມີວັດເດືອນແສງ ແລ້ວກໍພະທາດໜອງບົວ ຫຼວງປູ່ຊາ ວັດໜອງປ່າໂພງ ແລ້ວກໍອີກຈຸດໜຶ່ງທີ່ບອກວ່າຈະໄປກໍຄືສວນຂອງດອນນີ້ ໄປໄໝ ໄປແລ້ວ ເປັນໄຮໄລກໍສວຍເໝືອນກັນ ໄປດູ ຕັດອອກກໍໄປ ຕັດອອກກໍໄດ້ ແລ້ວເຮົາກໍເຜື່ອໄປແວະສວນພະຍາແຖນເນາະ ຍະໂສເນາະ ພະຍານ້ຳຄ້າງ ເຮົາໄປເຫັນເພິ່ນອີກກໍໄດ້ ເພາະວ່າຈະໄດ້ເດີນທາງແບບ ພວກນີ້ຈະໄດ້ແບບໄປແບບສະບາຍໆ ລົດທີ່ນຳພາເຮົາໄປກໍຈະໄດ້ແບບສະບາຍໆ ໄມ່ເຂັນລົດມາກ ອັນນີ້ກໍຝາກດວງໃຈແມ່ ຫຼືວ່າໃຫ້ບໍລິການເປັນຢ່າງດີ ດ້ວຍດີສະເໝີມາ ອັນນີ້ກໍຕ້ອງຂໍຂອບຄຸນ ຢ່າງໃດກໍດີ ໃນໂອກາດທ້າຍນີ້ກໍຕ້ອງຂໍອະນຸໂມທະນາອີກຄັ້ງໜຶ່ງ ຕ້ອງຂໍອາລາທະນາຄຸນພະສີລັດຕະນະໄຕ ຕະຫຼອດເຖິງຄຸນງາມຄວາມດີ ທີ່ທາງທ່ານຜູ້ອຳນວຍການຄະນະ ອສມ ຄຸນໝໍ